ጳውሎስ የገላትያ ሰብራኸሎ ናውቸር ገላትያ መንሸ አት በሰብ ወይም በሰብ ወኸት ቴኸር በኢየሱስ ክርስቶስም የኹትም ተሞት በረሳን በአብ እግዘር ናውቸረነ ይኸሬ ተሸፎቺ ተጳውሎስ ተሁትም ታነቡ ጉፔቸንም የገላትያ ቤተ ክርስቲያን ሰብ የራዊ ናውቸር ታባንዳ እግዘርም ተጌታ ኢየሱስ ክርስቶስ ጸጋም ሽናትም ያሁ የኽር ጌታ ኢየሱስ ክርስቶስ አባንዳ በኸረ በጌታ ፍቃድ ተስ ተሙጥ ዘበር ያተርፈንዴ ቲብር የባጢረንዳ ይሞቴ ገገታ ቀፈረም የዘላለም ክብር ያባንዳ የጌታ የኽር አሜን። በክርስቶስ ጸጋ ተሸፈተናሁ ጌታ ዝካ አፈጠርሁም ተቤተርሁም የኡንጎድ ወንጌሌ ወሮታሁ ወግ ይኸርቢ ዝም ወበረና ያሁ ያድዋኖኩም የክርስቶስ ወንጌል ይሽካክሮዌ ይሰቦ አታሰብ ያነቦዌዩ ባንኸሬ ወንጌል ጠረረ እማቱ ቢኸርም ይናም ብንኸነ ወይም የሰሜ መልእክ ቢኸር ይና ኑድኔኩ ወንጌል ቸም እንጐድ ወንጌል ቢይትሁ ሁት የሰተዊ የኽር የዚፍቴ የባኹም ኸማ ኦኻም ዠፈርሁም እብርሁ ማንም ሰብ አኹ ሰማኹም ተቀፈርሁ ወንጌል ውጤ ወንጌሉ ባረም እንጐድ ትምህርት ቢያትመርሁ ሁት የሰተዊ የኽር እጋ ኢያሰብ ያጋ ጊዜ እሸቃር ይመስርሁዊ ዌሽ ጌታ ያጋ ጊዜ ዌሽ ሰብ ይሳኖ ሸባኹም እችወት ቃል ይመስርሁዊ ሰብ ይሳኖ ሸባኹም እችወት ሰብ ተኸርሁ የክርስቶስም ባሪያ ባንኸር ጉፔቹ እያ የወትኩ ወንጌል የሰብ አሳብ አንኸረኸማ አጬግንሁ ዝም ወንጌል እያ ያትሄሬ ኢየሱስ ክርስቶስ ባንኸሬ ተማንም ሰብ አንሰማህ ወይም ማንም ሰብ አናትመሪ ይፍቴ የይሁዳ ሰብ ቢያምሮ ቃር ትናምር ምሬነ ሰብ የረፈርኸማ ሰማሁም በክርስቶስ ያመሮ ክርስቲያን ሰብ ታንጀትር አሳደድሁም አጠፋኖዌ አትባቅርባነ የይሁዳ ሰብ ንሞ በቀሮተና አቻና ተረፈሮ ደቦበና እንም እርቅ ባነ ያባና የመቴና ንሞ ንቃድ ተጨፈሁም እቅየባነ ቢኸርም ተጠኖተና ይፍቴ ቤታ ሸፈቴ በገገታ ጸጋም ጠኔ የርቸታ ወንጌል የአረማዊ ሰብ ኦዴ ቤታ በገገታ ፍቃት ትከታ እሽን ኸማ ቲያሜ እያታትም ሰብ አናትባታ ወይም ቲያ ይፍቴ የቤታ ናውቸረነ ተረፈሮ ሰብ እትራክቤ ኢየሩሳሌም ከተማ አምቦር ቢኸርም በተርሁም አረብ ገነ ወርሁ ኻብሁም ደማስቆ ከተማ ተዠፈርሁ ተሶስ ዘበራንቀ ተጴጥሮስ እትሸሼሬ ኢየሩሳሌም ከተማ ወርሁ በኽሜ ተውትጋመ ዄት ሳምት እኬስሁ የጌታ ኢየሱስ ጎፔ የኸረ ያዕቆብ አሸሁ ባንኸሬ እንጐድ ናውቸረነ አትመኽኖ አናሾ ኢያም ዝኸጠፍንሁ ቃር ፍጥር ኤኖኸማ በጌታ ይፍቴ አጪግንሁ ተህማንቀ ሶርያም ክልቅያም ገነ ወርሁ በይሁዳ ገነ ያነቦ በክርስቶስ ያመሮ ሰብ ይፍት ይፍት አናሰቦን የኸሬ አንኻሮን ባነ ክኖጭን ይፍቴ ይና ያሳድድ የረፐረ ምስ ህህ ያጠፋኔ ይሸ የረፐረ ኦኻ ኹትም እምሮ ባረም ይውድ ይውሪ ቃር ሰሞን ባነ ክኖም ብያ የቸነ የጌታ ሽኩር ይብሩ ባነ ገላትያ መንሸ ዄት ተአስራ አርበ ዘበር አንቀ ተበርናባስ ጋመ ኢየሩሳሌም ከተማ ተዠፈርሁ ሞርሁ ቲቶም ቲያ ጋመ ወሰትሁንም ባነ ይወርሁም ጌታ ባትሄሬ እነቱ ተዚፍቴ የቾትሁንም ኦኻም እቾትን እክም ቂጭኔር ቤኸርብዬ የአረማዊ ሰብ ውዱኖ ወንጌል
ንቅ ንቅ የኸሮ ሰብ የማሮኽኔ አጭየኩም ኦትኖ ቲያጋሞ የረፐረ ቲቶ የግሪክ ገነሰ ቢኸርም በግድ ጤበር ያውረከ አምባሪ ቢኸርም በግብተንዳ ተሼሞም የገፎ አታ ታሰተነ ጎፔቸ ጤበር ያወሬ ሳቦም ባነ ዝክሰብ በግብተንዳ ተስነደጠቦም የገፎ በክርስቶስ ነጣ የወጣነ ኢና ባታሉት ባሪያ ያምሮንዴ ሳቦም ታነው ይናጭን ውረም የኸረ ወንጌል ባኹዬ ቴሽካከር ይረብሬ የቀሪ ዳርም ቢኸር የኽኖ እጅ አናብኔዮ ኽምዳነ መሰሮም ይትረቦ ኽኖ ጭን ጌታ የሰብ ይፍት እሽተ እያበርጥ የኸሬ የኽኖ ዳነት እያጨንቂ ኽኖም እያ ትኑድን ወንጌል ይርቅ እንጐድ ገደር ወንጌል ዲቢተቦ አንወዶ ጴጥሮስ የይሁዳ ሰብ ወንጌል ይሁድነዌ ጐታ የሸፈተንም ኸማ የሕክም እያም የአረማዊ ሰብ ኦድነዌ ጐታ የሸፈቴ ኸማ ኽኖም ኻሮም ጐታም የጴጥሮስ የይሁዳ ሰቤ ናኸብ ያቾተንም ኸማ እያም የአረማዊ ሰቤ ናኸም አቾቴም ዋና የቤተ ክርስቲያን መሪሎ የዋርዮ ያዕቆብም ጴጥሮስም ዮሐንስም ጌታ ዝህ ሜና ያቤኸማ ኻሩ ኽኖም ሕምጋሞ ይያም የበርናባስ አጀንዳ ጠበጦ ይናም ታሁ ጋሞንደ ባሮንደ ይናም የአረማዊ ሰቤ ናኔ ኽኖም የይሁዳ ሰቤ ያርዌ እንመንዳ ተስማማነ ይናም በግብተ ኹና ያነቦ ዜጋ ንረዳኔ አደራ ባሮንደ ዝመታ እያ አትባቀርኹም ኤፎኹን ጴጥሮስ አንጾኩያ ከተማ በቼኔ ውረም አጠፋም የኸሬ ይፍት ይፍት ማቸኽወ ያዕቆብ የራኽኖ አታሰብ አንጾኩያ ከተማ ቴቸኖ ይፍቴ ጴጥሮስ ታረማዊ ሰብ ጋሞ እማቴ ይበራ ባነ ኽኖ በቸነቦ አንቄጭን የአረማዊ ሰብ ጤቤር አውሬዮ ይብሮ የይሁዳም ሰብ በስረፎ ታረማዊ ሰብ ተቤተረ አታት በክርስቶስ ያመሮ የይሁዳ ሰብ የጴጥሮስም ኸማ ታረማዊ ሰብ ጋሞ ቤበረዌ ፈጥነት ጠበጠ ነው በርናባስም ዳር ተኽኖ ኸረ ኽኖም ይቾተዊ ዘንጋ ውረም ተኸረ ወንጌል ኤስማማ ኸማ አሾኹም የጴጥሮስም አኸ የይሁዳ ሰብ በኸርከሜ የይሁዳ ሰብ ቢረብሮፖ ቂጫ ቴኸር የአረማዊ ሰብ ከማ ትረብር ባነ እጋ አረማዊ ሰብ በይሁዳ ሰብ ቂጫ ይረብርዌ የምር በግርድ ጠብጥኖ ባኹም ብንም ሰብ ይፍቴ ማቸኽወ በውረም ይና ተዘርመንዳ የይሁዳ ሰብ እንደ ባጢረተነ አረማዊ አንኸን ይኸርም ሰብ ይጸጥቀታ በኢየሱስ ክርስቶስ በመሮቱ ባንኸሬ ቂጫ በቀሮት የጸጥቅ ይኸማ ይሽን ይናም ቂጫ በቀሮት ቴኸር በክርስቶስ በመሮት ንጸጥቅኔ በኢየሱስ ክርስቶስ አመነ ማንም ሰብ ቂጫ በቀሮት የጸጥቅ ተክርስቶስ ጋሞ በረፈረንደ እማትነት ንጸጥቀኔ ትንሸነ ይናም ገግበንዳ ባጢረተነ ሂተነ ብንትረከብነ እጋ ባጢር ቾትኔ የርሳሳንደ ክርስቶሱ ብሮቱዊ ስርም አንኸረ ቢኸርም እያ አንቾትወ ባኹም የቸውኹን ቂጫ ዠፈርኹም ብንቾትወ እያ ገገና ቂጫ ጣሶተና አትሄርኹም ወበሩ ያ የጐታ ረብሬ ትንብር በቂጫ ወኸት የቂጫ ሞቱ ያ ተክርስቶስ ጋመ ተሰቀልሁ ሞቱ ተዛንቀ ቢያ ይረብር ክርስቶስ ባንኸሬ እያ በገገና እያም ሂተሁ አነብር እያ ኦኻ ረውን ንብረት እያ ነመደም ገገታ እያ ቲብር አወጣም ባቄፈረ ወጌታ ትከ በመሮተና ያም የጌታ ጸጋ እክም አንቃሽ ሰብ ይጸጥ ቂጫ በቀሮት ተኸረ ክርስቶስ እክም ሞተም ብሮት ባን
ገላትያ መንሸ 3 አሁ ጋዋ የገላትያ ሰብ ባትቤስረዌ የገነፉ ማኑ ኢየሱስ ክርስቶስ በመስቀል ፎር ተሰቀረ ይፍቲፍት ተጨራ ኢትየ ባን እማት ዝህ ዘንጋ እሽሪየሽ አሁ መንፈስ ቅዱስ የጨፈርሁ ጭጫ በቀሮታሁዊ ዌሽ ወንጌል ሰማሁን በመሮታሁ አሁ በጌታ መንፈስ የቀነስኩ ይዘንጋ በገጋሁ ደረክ ትጀፍረዊ ታት ባቅሩ ነኮ ዝካ ጋዋንሁ በወንጌል የቸነ የሰናኩ ጅጓረ እንም እክም ቀነም በሮትዊ ውረም እክም ቀነም በሮት ጌታ መንፈሰ ታይፉ ባሁዌ ወግቾት ጭጫ በቀሮታሁ ቴኸር ወንጌል ሰማሁን በመሮታሁ ዝም አብርሃም በጌታ አመረም አመሮተታም ጽትኸረም ተሚዘረለ ዋር ይጣፊም ከማ ጌታ በጌታ ያምር እንም የአብርሃም ዘር የኸረ ከማ ኻሩ የአረማዊ ሰብ በጌታ በመሮተኽኖ ጌታ ያጸድቅኖ ከማ በመጣፍ በተረም ዝረኪ ሰብ እንም ባህ በረካ ይረኽቦቴ ክብር ጌታ በተረም የአብርሃም ወንጌል ኦደን በዝም የቸነ በጌታ ያምሮ እንም ታመረ ተአብርሃም ጋመ በረካ ይረኽቡ በጭጫ መጣፍ የጣፈ ትእዛዝ እንም በምራቅ የም ኤረብር እንም የሰተዊ ዋር የጣፍዬ ቂጫ በቀሮት ንትርፍነቴ ይብሮ እንም የሰተዊ ወሎ ጻዲቅ ሰብ በመሮት አያም ይኸር ዋር ሚጣፍዬ ቂጫ በቀሮት ማንም ሰብ በጌታ ይፍቴ እጸት ከማ የትየረቃሩ ቂጫ በመሮት ፈር የቆመ ቃር አንከረ አቸም ሰብ በቂጫ ይደብሬ ይኸለ የቂጫ ትእዛዝ እንም ቲቅየው ዋር ሚጣፊ በቂጫ ተሰቀረ ይሞት እንም የሰተዊ ዋር የጣፍዬ ክርስቶስ ይናቲብር የሰተዊ ኸረም ተቂጫ ስድም ትዌጣንደ ዝም የኸረ ጌታ የአብርሃም ያወን በረካ ኢየሱስ ክርስቶስ ወኸት የአረማዊ ሰብ ይስራኖዌም ጌታም ኤፉቴ ባረ መንፈስ ቅዱስ በመሮት ንቀፈነዩ ጎፔቾ እንዴ ዝህ ዘንጋ በሰብ ወኸት ተርወሰዊ ዘንጋ አትዋረው አትሰብ ጉርዳ በገፋ አንቀ ማንም ሰብ ጉርዳ ይጠሴ ወይም ይደብርዌ ይሆን ጌታም የአብርሃም የዘረታ ኤፉቴ ዋረን ተስፋ በዜነቱ ተስፋያዊ የብዘ ሰብ የኸረኸማ አሚቴ መጣፍ የዘራኸንም ኤብ ቢኸርም ተስፋያዊ ያተታ የኸረኸማ ትዩድ የዘራኸ ይብር ዝህ ዘራኸ የዋሪ ክርስቶስ እጋ ኢየብር ዝኸታ ታርበት በቅር ሳሳ ዘበር አንቀ የቸነ ይጫ ጌታ በተረም ጉርዳ ገፋ ያወናም ተስፋ ይሽሬ ወይም ያጤፌ እሆን አዘንጋ ይወርሺ በቂጫ ወኸት ቢኸር ጌታ ባበ በተስፋ ቃር ወኸት ወኽረታ ይቄ ባን ቢኸርም ጌታ አብርሃም ዋራሽ ያሞነን ኤፉቴ በዋረን በተስፋ ቃር የቸነው እጋ ቂጫያዊ የምቃሩ ቂጫ ተስፋያዊ የአብርሃም ዘር ቲቸንዳር ሙጥጥ ሜና ምድ የኸረከማ ያቴሸዩ ቂጫ በሜና የዋረ መሌካ አቸደንምታነ ባትሰብ ወኸቱ ቢኸርም ሶስተነ ሰብ ያትከሸ ቦሄት ሰብ ግብቱ ባንኸሬ በማት ሰብ አንኸረ ጌታ ጭን እማቱ እጋ ቂጫ ጌታ ኤብቴ ተባረ ተስፋ ኤስማማዊ ስርም ይትስማማ እያም ያሜ ይሆለ ቂጫ ያምንደ ተኸረ ጽድቅ በቂጫ ወኸት ይንኸዊ ባነ ቢኸርም የጌታ ቃር ሰብንም በባጢል የጠበጠኸማ ይሁድ ዝም የባረወ በኢየሱስ ክርስቶስ ያምሮ ሁኖ እንም ጌታ ኤብቴ የዋረን ተስፋ ይቤዩ
يكوري أمروت يشنوا كزياسن زه أمروت تتنوت تايتي يكيشا إسرانا خانم تاقدنم بانا بزينات بأمروت نسأتكني كريستوس تيشندات يكيشا يا كريستوسي ياسران دي يكيان دبان وهاتين بكريستوس بأمروتندا تكيشا نتعوتانا يسوس كريستوس بمرتاحو انماحو يغيتا دينجانحو بتامقوت تا كريستوس غاما اما تيخرحو انم كريستوس تخترحو انماحو بيسوس كريستوس اما تيخرحو بيهودام بارماوي سب بباريام باراباريم برچم بغردم غبت بچرنت اينا يتا يا كريستوس بخرحو يا ابراهام زنحو يتا ابتي بارم خما اخوم يتسفاتا وراشنحو غلاطيا منشا اربت اخام يا برحو زختا يا باتا وراش يا خرتك يا نبرتنم غيتا غيهرم تكا يا خري تترق دار تبيترچ باتم قار بوچرنت اينن بيخارم عباطا واراش ياميني يوسنان كردار باوي بيتم نبرت بيقربو سب اجو ينام تكتانان يزالم نوما تغسانم بارياتا خنم بانا بيخارم يوسنان زبر تيسرا ويتا ارچتا ناخندم خوت تمش تچنم يكيچ عام تاززم زم يچوته تقيچا بوست يانن اينا يتويت اندمي يغيتام دينجا يامنديو يغيتا دينجا بخروتندا يغيتا ابا بانم نطراني فو يرچتا منفس بشنندا اغفاند بخيچنه تزانقه يغيتا ارچن خبان خري باريا انخرخ يغيتا ارچ بخرخم يغيتا وراشن يزيفتي يغيتا انخار خوية تفترة تخنوا اقزر انخارو خلو بارياخنوا خرخوم تدغسورو بان اخاتشين يغيتا خار خوية يرقمتا غيتا ياخو خارناخو اقاك ايچنم اياجكيرو نوما تقربوي يمر تجفرو يمرخ جفرخوم يخنو باريا تخروي تسابو كرم بنم وقتم زبرم بترخوم يمارمي كبر تيبويو ياخو تنبر يكيت فوا ويب آتو بلاش خرم يكيتي تنبر أسرفنخو كوفيتشو يا ياخوم خما يخرخي أخوم إيا خما خرو باخو مچاكسوخو أخو إيا باتمكار بوشي أمبارخون يفت ورر ونجيل ياهو اودي يساكاني بكيمنات برفرخوا قزيا وخرتا تيشرو باشنام ياهو فتنا بخربهم ييا انك انتهون ويم انجيهون اچم يويتا مليك تتكفرو آخر تتكفرهون يسوس كريستوس ققتا تتكفرو قار امنهم تتكفرهون يزيفتي يرپرناخو بنكيت انم ايتي وارا يخار تخارا ايناخو دار اوطاخوم تيبون خما ياغغن اياخو اودن اقا اوخا ورمقار يوتكوي ايا تلاتاخو خرخومي انقوصب ياخو بتنقوت ياسبو يخرشا بيخارن زخ يچوتو يوهي زنگا انخارن خنو يسبو اخو تينا يبيترو كويم يناخوم تخنو يخريو مانيم قاما وهي زنگا توتوت وهي قارو بيخارم زيه وهي نتاخو اما تييا تاخو بانوفو وقت يخر بينخو وقت يخر دينجانو يكريستوس بينا باخو تيتي دار اخام ياخو تنبر برق چنق نرو تدره يتبتره قار آتيشوه اوخا تاخو قامو تخرخ بانه بيخارم من
ያሞሪ ኸማ ባንኻሮተና ዱዱቅ ባረቢም ተጨነቅሁ በቂጫ ተገሳሁ ትረብረዊ ትሰቦ አሁ እንዴ ኦዶን ቂጫ ይብርቃር አሰሞዊ አበርኻም ሄደንጋ ባነዊ አተታ የጨነ ትቤት ገረድ ባነ አተታም የጨነ ወለባ ተኸረች ምሽተታ ባነ ቧን በቂጫ መጣፍ ጣፊ የቤት ገረድ ኪታ እርች የጨነ የማንም ሰብኸማ ባነ የወለባ ኪታ እርች ጭን የጨነ ጉታ ኤብቲ በባረ ተስፋ ወኸት ባነ ዝመታ ወማካ ባነ ዝህ ሁየትሽታ የሁየት ጉርዳ ወማካ ባነማ አተነ ጉርዳ ተሲና ቆቶ የኸረች አጋርንያ ሂት ባሪያ የኸሮ ዴንጃ ትጨን ባነ አጋር በአረብ ገነ ያነ የሲና ቆቶ ወማካ ባነች ሂትም ቶኻ ኢየሩሳሌም ከተማ ትትምሳሰር ኢየሩሳሌምም ከተማ የአጋር ኸማ በኽ ታነቦ ሰበታ ጋሞ ባሪያ ኸረም ይረብር ወፎሬ በሰሜ ያነ ኢየሩሳሌም ተሳራ ጋሞ ይትምሳሰር ኩትም አዶተንዳ ኸማው አይ ደንጃ አጭን ዠገባ ምሽት የሳል ትጨኔ አመጅተሽም አትሺ ምሽት ይርር ቤ ምስታንና ምሽት ይርቅ ምሰይታይ የቸና ምሽት ብዘ ዲንጃ ነረና ባርም ጣፊ ጉፔቾ አሁም የይሳቅ ኸማ ጉታ ባበ ተስፋ የጨነኩ ዲንጃንሁ ቢኸርም ህምጋመ በመንፈስ ደረግ የጨነኩት የማንም ሰብ ኸማ በጨነኩት አሳጀጂ ውኻም የሕክሙ ቢኸርም መጣፍ ይብር ዝካ የቤት ገረት የጨነቸ ነርች ወለባ ተጨረቸን እርች ጋሞ እማቴ ኤወርስ የኸሪ የቤት ገረድ ተርቸይታ ጋሞ ኦጣም አታህና ይብር እጋጎፌቾ ይና የወለባ ዴንጃ እንደ ባንኸሬ የቤት ገረድ ዴንጃ አንኸን ገላትያ መንሸ አምስት ክርስቶስ ነጣ ያወጣ እንደ በነጣ ንረብነዩ እጋ ተቋመሮም ቁሞ ሄብቱፉ በባሪነት አንገቼ አጠመዱ ያ ጳውሎስ ሰብርሁ ዝካው ጤበር ያውረንደ ባሁም ጤበር ቢያወረኩ ክርስቶስ ያሁ ስርም የጠቅምሁ ጤበር ያውረን ባደም ጤበር ያውር የሰብንም የግር ቂጫንም ወቀየ ነረብኸ ባሁም አጭፉን የቂጫ ትእዛዝ በቀሮት ንጸድቅነቴ ትብሩ አሁንማሁ ተክርስቶስ የቤተርሁም ተጐታ ጸጋ ወጣሁ ይናጭን በጐታ መንፈስ የጽድቅ ተስፋ በምሮት ንቅየነ ተኢየሱስ ክርስቶስ ጋሞ እማት በኽሮት በርማጀይት ቋመር ወታመር ባንኸሬ ጤበር አውሮትም ኸረ አናውሮትም ስርም ኤጠቅም አሁ አመርሁም ወሄን ውጫ ትሮጦ ባነ ውኻ በውረም ቃድ ባታዘዘዌ የኸናናሁ ሟኑ ዝኽ ምኽር ተሸበተናሁ ተጐቴ የቸነ ቃር አንኸረ ዝም ቀሪ እርሾ ቡኮ እንም ያቦኳል ይውሪም ኸማ ያ ያትመርኩ ትምህርት ባንኸሬ እንጐሰብ ያትመርኩ ትምህርት አትቄፈሮ ኸማ በጐታ እትመመር ያሁ ያድዋንሁ ማንም ሰብ ቢረብር ፍርደታ ይቀፈርሸ ጉፌቹ ያም ኦኻዳር ይትርፍዬ ጤበር ያቸሽ እብር ተኸረ ኦኻዳር የምር ያሳጅጅን ባነ እክህ ተኸረ ክርስቶስ በጭ ተሰቀረ የሞተ ኸማ አትመሩት ማንም የነት ጅጓረ በያቸን ሄታ ዝህ ያሁ ያድዋነኩ ሰብ እማ ጤበር አውሮቴኸር በሳርኖ የታረጦ ጉፌቹ አሁ ነጣ ትወጠዌ ጠነኩ ቢኸርም አተታ ያተታ በርማጅኔት ያገክር ባንኸሬ ነጣ ሰብ በኽሮታሁ የገጋሁ ተመኛ ትችወቶፔ ኤኽር
ሰብንም የግጋ ኸማንመት ቢብር በአት ቃት ቂጫንም ይትስማማ ቢኸርም አሁምታሁ ብትራከሶም ብትባኖ አሁምታሁ ታርቆ ኸማኻሮም ተጤፖ በመንፈስ ንበሮ የገግ ተመኛ ታቶቶ እብርሁ የገግ ተመኛ ተመንፈስ ተመኛት ጋሞ ኤያቻፕሮ የመንፈስ ተመኛት ተገግ ተመኛት ይስማማ መንፈስም ገግም ህኖም ተክኖ ጠላትሮ በህያቸነ አሁ የሾሁ ቃር ትቾትዌ ኸንሁ ቢኸርም በመንፈስ ታዘዝሁም ብቾቶ ቂጫ የገዛሁ የገግ ሙጥጥ ሜና የትሄሮሎ ህኖም የረከዊ ኸማ ሁጅር ድምዶት ሙጥጥ ወቶት ምሰቶት የቂርነ ስግዶት ግነ መራክስ ጫቅማር ሞያት ማት ገግን መዶት ወትቤተር አድም አምሮት መሶኽሮት ስኸሮት ዌጋማኽሮት ዛኽኗ የመሰረሉ ያ የዚፍቴ ያጬፈኩም ኸማ ኦኻማ ጬፉ የዝካ ዘንጋ ይቾት ሰብ በጌታ መንግሥት ሟሬነን መንፈስ ቅዱስ ጭኒም እንደን ማጀ ሳሮት ሽናት ትረኮት ተርዳዶት ዋቢነት ወታመር ሜርነትም ገብ ተሙጥጥ ቀሮትም ተዛኽኗ ኤያቻብር አትም ቂጫ ኤነ የኢየሱስ ክርስቶስ የኸሮ ሰብ ተሙጥጥ ተመኛ ተታጋመ ገገኽኗ ሰቀሮ በመንፈስ ደረቅ አያም ኸነም ንረብነ የኸሬ የመንፈስ ንታዘዝነ አተታ ያተታ የመራክስ በርሳሶት ትንትሟነ እክም አንትጃጀዝነ ገላትያ መንሸ ስድስት ጎፔቾ አሰብ ሟንም ኤነት ባጢል ቢቾት የመንፈስ ታዘዝሁም ትረብሮ አሁ የዝካሰብ በሜርነት ገክረዊ አኸም ባጢር ባቾቴ የገጋኸ ተጤፍ አሁም ታሁ በትገገዞ ታሁ ያታተታ ይንጐሰብ ጠውር የጠውር በዜነት የክርስቶስ ቂጫ ትቀረቦሸ ማኒም ሰብ ትንጐሰብ ይፈዞ ቃር ቴረውን እያ ትንጐደኽኗ እርቅ ባረም ቢያስብ የገገታ ይቅማምር እንም ሰብ ያታተታ የገገታ ሜና የመርምር ተዛንቀ ገገታ ትንጐሰብ ጋሞ ቲያትዋና እማት ገገታ በቾተን ቃል ይጃጌዜ ይሆለ ሰብንም የገገታ ጠውር ጠውሮት ነረወ የጌታ ቃል ኢትመር ሰብ ታስተማሪታ ጋሞ ወሄ ዘንጋ እንም የትሻድ ገጋሁ አታታልሎ ሰብ የዘናን ይፋጭ የኸሬ በጌታ አታኬሱ የገገታ ተመኛት ይሽኔ ይዘራሁታ በገገታ ሞት ያቸን የጌታ መንፈስ ይሽኔ ይዘራሁታ በመንፈስ የዘላለም አያም ኸረብ ይረብር ተስፋ ተናጥነ ፈነኽነ ብንዘራነ ወቅተታ ናድድነ የኸሬ ውሄሜና ንቾትኔ አንገየነ በኸረንደ ወቅት የሰብንም ይርቅመታ በክርስቶስ ያመሮ ሁኖ ውሄ ዘንጋ ንቶትኔሎ በጀና የጣፍንኩ የፊደለታ ጌፍነት እዞ ሰብ ያዥሎዬ ቢቾቶዊ ዘንጋ ይጃጌዞ ሰብ አሁ የግድ ጤቤር ያወረኩዌ ያዝዞ ህኖም ዝኽ ይቾቶ በጨ ተሰቀረ የሞተ ክርስቶስ ቃር ወዶቶኽና የቸነ ጅጓረ ይስራ መንደቴ ባሮምታ ነው ህኖ አሁ ጤቤር ባውሮት ይጃጌዘዌ ባሮም ጤቤር ያውሮኩዌ ሳቦም ባንኸሬ ጤቤር ያውኔ ሁኖ ቂጫ ኤቅረቡ ዊታንዳ ኢየሱስ ክርስቶስ በጨ ተሰቀረም በሙቶተታ ባንኸሬ በእንጐት ቃር ስርም አሟቅጥ ክርስቶስም በሰቀረው ዓለም ይያ ተሰቀረ እያም የዓለም ተሰቀርሁም ሞትሁ ጤቤር ቢያወሬ ቢያወሬ የጠቅም
ጥቅም ያነን በክርስቶስ ገደል ፍጥረት ወኽሩ ዝኼማ ይሸተሮ ሰብንም የጌታ ደወም የኸሩ የእስራኤል ሰብ ሽናትም ምኽረትም የኽኑ የኽር በሰብነተና ያነ ቲገርፉን የወጠቀቢ አንጉዝ የኢየሱስ አገልጌ ወኽረና ያትየሸ የኸሪ ተዛንቄም ማንም ሰብ ይያ ኤያደግሪ ውፌቹ የጌታንዳ የኢየሱስ ክርስቶስ ጸጋ ተመንፈሳሁ ጋሞ የኽር አሚን።